ອ້ໂຫ ປືນໃຫຍ່ອາເຊນອລໂຊຟອມແຈ່ມ ເປີດບ້ານເອົາຊະນະເລເວີກູເຊັນດ້ວຍສະກໍ 2 ປະຕູຕໍ່ 0 ໃນເສິກຢູຟາແຊມປຽນລີກຮອບ 16 ທີມສຸດທ້າຍນັດທີ 2. ສະກໍລວມສອງນັດເປັນທາງຝັ່ງປືນໃຫຍ່ອາເຊນອລທີ່ສາມາດເອົາຊະນະເລເວີກູເຊັນດ້ວຍສະກໍ 3 ປະຕູຕໍ່ 1 ພ້ອມທະລຸເຂົ້າຮອບ 8 ທີມສຸດທ້າຍ. ໂອ້ໂຫ ສຸດໆເລີຍ. ໂດຍໃນເກມນີ້ເລີ່ມເກມມາພໍຮອດນາທີ 36 ທາງຝັ່ງເຈົ້າຖິ່ນຢ່າງປືນໃຫຍ່ອາເຊນອລກໍໄດ້ເຮ ຈາກທາງຝັ່ງທອດຊາ ແອັດຊິດໃຫ້ທາງຝັ່ງເອເຊຊັດເຂົ້າໄປ ທຳໃຫ້ທາງຝັ່ງປືນໃຫຍ່ອາເຊນອລອອກນຳທາງຝັ່ງເລເວີກູເຊັນດ້ວຍສະກໍ 1 ປະຕູຕໍ່ 0 ໃນນາທີ 36 ແລະ ສະກໍລວມສອງນັດໃນເວລານີ້ເປັນທາງຝັ່ງປືນໃຫຍ່ອາເຊນອລນຳທາງຝັ່ງເລເວີກູເຊັນດ້ວຍສະກໍ 2 ປະຕູຕໍ່ 1. ຫຼັງຈາກນັ້ນທາງຝັ່ງປືນໃຫຍ່ອາເຊນອລກໍຄອງເກມ ແລະ ໃນຄຶ່ງແລກກໍຈົບລົງດ້ວຍທາງຝັ່ງປືນໃຫຍ່ອາເຊນອລອອກນຳທາງຝັ່ງເລເວີກູເຊັນດ້ວຍສະກໍ 1 ປະຕູຕໍ່ 0 ແລະ ສະກໍລວມສອງນັດໃນເວລານີ້ກໍເປັນທາງຝັ່ງປືນໃຫຍ່ອາເຊນອລນຳທາງຝັ່ງເລເວີກູເຊັນດ້ວຍສະກໍ 2 ປະຕູຕໍ່ 1. ມາຕໍ່ໃນຄຶ່ງຫຼັງກໍຍັງເປັນທາງຝັ່ງປືນໃຫຍ່ອາເຊນອລທີ່ຄອງບອນ ແລະ ພະຍາຍາມບຸກບີ້ຂະຢີ້ທາງຝັ່ງທີມທີ່ມາເຢືອນຢ່າງເລເວີກູເຊັນ. ພໍນາທີ 63 ທາງຝັ່ງປືນໃຫຍ່ອາເຊນອລໄດ້ເຮອີກຄັ້ງຈາກທາງຝັ່ງດີເຄນໄລຊັດເຂົ້າໄປ ທຳໃຫ້ທາງຝັ່ງປືນໃຫຍ່ອາເຊນອລໜີຫ່າງທາງຝັ່ງເລເວີກູເຊັນດ້ວຍສະກໍ 2 ປະຕູຕໍ່ 0 ໃນນາທີ 63. ໂອ້ໂຫ ສຸດໆຈິງໆ ທາງຝັ່ງປືນໃຫຍ່ອາເຊນອລ ແລະ ສະກໍລວມສອງນັດໃນເວລານີ້ເປັນທາງຝັ່ງປືນໃຫຍ່ອາເຊນອລນຳຫ່າງເລເວີກູເຊັນດ້ວຍສະກໍ 3 ປະຕູຕໍ່ 1. ຫຼັງຈາກນັ້ນທາງຝັ່ງປືນໃຫຍ່ອາເຊນອລກໍຍັງຄອງບອນຢ່າງຕໍ່ເນື່ອງ ແລະ ປິດເກມໄປໃນໂຕ. ທ້າຍທີ່ສຸດແລ້ວກໍເປັນທາງຝັ່ງປືນໃຫຍ່ອາເຊນອລທີ່ເປີດບ້ານເອົາຊະນະທາງຝັ່ງເລເວີກູເຊັນດ້ວຍສະກໍ 2 ປະຕູຕໍ່ 0 ໃນເສິກຢູຟາແຊມປຽນລີກຮອບ 16 ທີມສຸດທ້າຍນັດທີ 2 ແລະ ສະກໍລວມສອງນັດກໍເປັນທາງຝັ່ງປືນໃຫຍ່ອາເຊນອລທີ່ສາມາດເອົາຊະນະທາງຝັ່ງເລເວີກູເຊັນດ້ວຍສະກໍ 3 ປະຕູຕໍ່ 1. ໂອ້ໂຫ ສຸດໆຈິງໆ ທາງຝັ່ງປືນໃຫຍ່ອາເຊນອລພ້ອມທະລຸເຂົ້າໄປໃນຮອບ 8 ທີມສຸດທ້າຍ ເຊິ່ງພວກເຂົາຈະເຈີກັບທາງຝັ່ງສະປອດຕິງລິສບອນນັ້ນເອງ. ສະຖິຕິຫຼັງເກມທາງຝັ່ງປືນໃຫຍ່ອາເຊນອລຄອງບອນໄປພຽງ 42 ເປີເຊັນ ສ່ວນທາງຝັ່ງທີມທີ່ມາເຢືອນຢ່າງເລເວີກູເຊັນໃນເກມນີ້ພວກເຂົາຄອງບອນໄປເຖິງ 58 ເປີເຊັນ. ໃນເກມນີ້ທາງຝັ່ງປືນໃຫຍ່ອາເຊນອລສ້າງໂອກາດຍິງ 21 ຄັ້ງ ເຂົ້າກອບ 12 ຄັ້ງ ເປັນ 2 ປະຕູ. ສ່ວນທາງຝັ່ງເລເວີກູເຊັນໃນເກມນີ້ພວກເຂົາສ້າງໂອກາດຍິງ 9 ຄັ້ງ ແຕ່ເຂົ້າກອບພຽງ 2 ຄັ້ງ ບໍ່ເປັນຈັກປະຕູ.